ତତେ ତାର ଚେଷ୍ଟା କରମି କେନ୍ତା ଆସବୁ ଯେ। ଆରେ ବାବୁ, ଯିମା ତାର। ଇଟା କେ ଘରର ମାଇନ୍ ଟିକେ କରସି। ଆଗୋ କନିଆ ମିତମା। ଆ ତ ରେ ବାବୁ, ଆ, ଆ ଦେଖବୁ, ଆ, ଆ, ଆ। କାଲ ମୁଇଁ ବାଘ ଧରା, ଅଧା ବୟସରେ ନାଶ ଯିବୁ, ମୁଇଁ ପୁରା ଟୁନୁ ଢୁଲିଆ। କାଁ ହେଲା ଯେ? ମତେ ମିତମା ବୋଲଛେ। ଏ ବାବୁ, ଝୁମରୁଛୁ, ନି ଝୁମରିବୁ, ହେନା ବସିବୁ। ହଇ, ହଇ, ଯା କାଁ ବୋଲଛୁ କହ। ମିତମା ଗୋ। ଆଁ? ଆମେ ନି ବୁଆ, ମତେ ଭୋକ ଲାଗୁଛେ। ଓଏ, ଯା ଦେ, ବନ୍ଦ ଅଛେ, ହେଡ଼କି ବନ୍ଦ, ପାନ ଢୁକା ପିଇ ଦେବୁ। ଆଗୋ ମିତମା। ଯା କାଁ ବୋଲଛୁ, ମିତମା ନି ବଲ। ନାଇଁ, ମତେ ବୁଟ। ଏ, ବଡ଼ମା ନାଇଁ ବଲୁ, ଲାଜୁଛେ ବେଡ଼ା। ମତେ ବୁଟ ଟିକେ ଦେ ପିଇମି। ଏ, ବୁଢ଼ା ମନୁଷଟେ ହେଲାନ, ପିଇବା ଲାଗି ମୋର କଇଁରି ଛୁଆକେ କେନ୍ ଆଡ଼େ ପକାମି? ବଡ଼ ହେନି ନ। ଆ ଦେ, ଆମର ଯେ କାହିଁ ଆଇଥିଲ? ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ମହାପୁରୁ ଶୁନଲେ? ନାଇଁ ଶୁନଲେ ଯେ ଦୁଃଖ ମନାଇ ଘରକେ ଯାଉଥିନି। ଆଗୋ, ଇ ଦେଖା ଦେ, ଡାକୁଛେ ତୋର ଛୁଆଟେ। ଆର୍ ସେ ବୁଅଲି ଗୋ ତତେ ଡାକ ଦେଲି। ଇ ସେ ବୁଅଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ମାମୁଁ ଗୋ। ଭାଞ୍ଜି। ଆଗ ଜନନୀ ଭଗିନୀ ତୁହି ଜାୟା। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁହି ଜାୟା, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ, ମାନବ ସନ୍ତାନ ତୋର ଗର୍ଭୁ ଜନମ। ଉଦ୍ଧରି ନେବୁ ମୁଇଁ ଥିଲା ସଙ୍କଟେ, ଉଦ୍ଧରି ନେବୁ ମୁଇଁ ଥିଲା ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ରେ ପିଲା। ହଁ। ତଥାପି ବି ନାଇଁ ଶୁନୁଛନ୍ ଯେ। ତୁଇ ଦେଖୁଛୁ ଭାଇ। ପୂଜାରୀ ଆସିକି ତୋତେ 20 ଟଙ୍କା ଦେଲେ ନୁ। ହେଟା ବା କାନ ଶୁନଲେ, ମା ଶୁନଲେ କାଁ? ମୁଇଁ ମା ନା ବୋଲଥିନି। ଛି, ଛି, ଇ ମାକେ ମୁଇଁ କେତେ ଆଶା କରି ଆଇଛେ ଜାନିଛୁ? କେନ୍ତା କରମା? ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ହଁ, ଗୋ। ସାହା ନାଇଁ ହେବେ, ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାମୁଛେ ମାମୁଁ ଗେ। ଏ ମା, ତୁଇ ଯଦି ଭାସଲେ ମୁଇଁ କେରେ ଗାଡ଼ି ଆନମି? କେନ୍ତା ଭସାନି ମାମୁଁ? କେନ୍ତା? ହେଲେ ମାର୍ କୋଳଟା ଗୁଟେ କେନ୍ତା କୋଳ ଜାନିଛୁ? ହଁ ଗୋ। ମାମୁଁ ଗୋ। ଓ ଭାଞ୍ଜି। ଆଗ ମା କୋଳ ଠାରୁ କୋଳ ନାହିଁ। ସମାନ ହୋଇବା ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବା ଇ ସ୍ୱର୍ଗ ଭୂଇଁ। ମା କୋଳ ଠାରୁ କୋଳ ନାହିଁ, ସମାନ ହୋଇବା ଇ ମର୍ତ୍ତ୍ୟ ଭୂଇଁ। ଆଚ୍ଛା। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ଝୁମରୁଛ ମାରସା। ନାଇଁ ହସି ତାଟା ଗୋ। ଏତ୍କି ଭିଡ଼େ କେନ୍ତା କରି ଝୁମୁରା ଲାଗ୍ସି ଯେ ମୁଇଁ ଧନ୍ୟବାଦ ଦେସି। ନାଇଁ ମା। ମିତା ମାରସା ଲୁକା ବୋଲି ଟୁଣି ଫିଟେଇକିରି ନାଇଁ, କହେ। କିଛି ନାଇଁ, ତମେ ତିନି ଯେ ମାମୁ, ଦେଖ ତ ଆମର ଛୁଆକେ ଚୁନା ହେଇଛେ। ଆଜିକେ 3 ଦିନ ହେଲା, ଯେତେ ଉଷ କଷା କଲି, ଯେତେ ଦୌଲ ଦର୍ଶନ କଲି, ତଥାପି ବି ନାଇଁ ଛାଡୁଛେ ଯେ। ତୋର ଛୁଆକେ ଚୁନା ହେଇଛେ? ହଁ ପିଲା। ଆର୍ ଡେଲି ଆମର ଘରକେ ଆଉଛୁ, ମତେ ନାଇଁ କହେ ତୁ। ଇ ମାମୁ, କାଇଁ ଯାସି? କାଁ ଉଷ କଷା ଜାନିଛୁ? ବନସୁଦି ମେଡିସିନ ଆୟୁର୍ବେଦିକ। ଉଷ କଷା? ହଁ। କାଁ କାଁ ଉଷ ବତା ତ? ଭୁଇଲିମ୍, ଭୁଇଲିମ୍। ହେଟା ମୁଇଁ ବି ତ ଜାନିଛେଁ, ଗାଁ ମା ସମସ୍ତେ ଜାନିଛନ୍। କେନ୍ତା କରି ପିଆସୁ? ମୁଇଁ ଛୁଆ ଜାନିକରି 1.5 ଚାମୁଚ, 2-2 ଚାମୁଚ, 1.5 ଚାମୁଚ, 2-2 ଚାମୁଚ ଦେସି। ତୋର କନୁ ପାନ୍ ଭଲ୍ ନାଇଁ ନ। ତମେ କେନ୍ତା କି ଦେସ? ଛୁଆକେ ପିଆଇ ଦେବୁ 3 ଦିନ, 3 ଦିନ ପରେ କେ ପଟ୍। ଇ 3 ଦିନ ତକ୍ ଇ ଚୁନା ଗୁଟେ ଲାଗି ପିଉଥିମି? ଏ ମା, ମ୍ୟାଲେରିଆ ଡୋଜ ଯେନ୍ତା ଖା। ଆର୍ କେନ୍ଟା ଭଲଟା ଜାନଛୁ ମ୍ୟାଲେରିଆ ହେଟା? ଆର୍ ଗୁଟେ ସେଟା। ଆଏଁ? ଭନ ଭନା, ଭନ ଭନା। ଇ ଚୁନା ଉଷ ଭନ ଭନା ବୋଲି ବି ଅଛେ। ଏ ମା, ଏଡ଼େ ଏଡ଼େ ପତର। ତାକେ କେନ୍ତା କି ଦେସୁ କହ ତ? ଛୁଆକେ ପେଇ ଦେବୁ 9 ତନା, 9 ତନା ପରେ ଆଘ ତୋରଟା ଛାଡ଼ବା। ଓହୋ, ଛୁଆ ମା ଯେନ୍ତା ହେବା, ଛୁଆ ସେନ୍ତା ହେବା ବୋଲଛୁ। ତାପରେ ଛୁଆଟା ଛାଡ଼ବା। ଏତେ ପଥିରେ ରହୁଛେ ବି, ତଥାପି ବି ଚୁନା ହେଇଯାଉଛେ ମାମୁ। ନି ହେବା, ବଡ ବଡ ହେଇଛି ଯେନ ଚୁନା। ଯେ ମାମୁ, ତୋର କଥାବାର୍ତ୍ତା ସବୁ ତିନ୍ ଠିକିନା ଯାଉଛି, ଜାନି ପାରୁଛୁ? କେନ୍ତା? କଥାରେ କହେସନ୍, ମାର୍ ଖୁଦ୍ କୁଣା, ବାପାର ସୁନା ମୁଡ଼ା, ମାରି ତୁ ଝି, ପାପି ତୁ ପୁ। ଯେନ୍ ମା ଝୁମରୁଛେ, ହେ ମା କେ ଡାକ ଦଉଛୁ, ହା ଦେଖ ତ। ଏ ଦେ ମା ଦକ୍ଷିଣ କାଳୀ ଜଗତ ଜନନୀ ଆମର ସାମନାରେ ଅଛନ୍। କେନ୍ ଏଇଟା? ଇଟା, ଇଟା, ଇଟା। ହଁ, ଇମେନ୍ ଗୁଟା। ଇ ମା କେ ଟିକେ ଡାକ ଦେଲେ ଶୁନବେ। ହଏ ଗୋ। ଆରେ ମାମୁ। ଏ ମା ଗୋ। ମୋର୍ ଦୁତି ଠାନେ ଲଟକିବୁ। ଆରେ ତୋର ଏଡ଼େ ସାହା। ମୁଇଁ ନି ଛିବାର ତା। ଯେ ହେନ୍ତା ନେ ମାମୁ ଗୋ। କେନ୍ତା ସେ? ସମସ୍ତଙ୍କର ଆଶା ଥିସି, 56 କୋଟି ଜୀବଜନ୍ତୁ ଯେନେ ଅଛନ୍। ହଁ। ସମସ୍ତଙ୍କର ଉପରେ ସମସ୍ତଙ୍କର ଆଶା ଥିସି। ବେଲେ ତାର ବି ଆଶା ଆମର ଉପରେ ଅଛି। ବେଲେ ରଖ ତୁଇ ହୋ ତାହେଲେ। ଯେ ହେନ୍ତା ନାଇଁ ମାମୁ, ଇ ମା ଦକ୍ଷିଣ କାଳୀ କେନ୍ ଜାଗାରେ କେନ୍ ଅବତାରେ ପୂଜା ପାଉଛନ୍, ଆଜି କେନ୍ ଅବତାରେ ଅଛନ୍, ତୁଇ କେ ଜାନି ପାରଲୁ ନ ଯେ ଶୁନିବେ ହେଲେ କାଁ ଗୋ ମାମୁ? ଏ ମା, ମୁରୁଠୁ କହୁଛନ୍, ହଁ, କହୁଛନ୍, ଡାକି ଦେ। ମାମୁ ଗୋ, ଏ ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଳୀ ମା। ମହାପ୍ରଭୁ। ଇ ମା ଗୋ, ମା ଗୋ, ମା ଗୋ, ସୁରେଶ୍ୱରୀ ମା। ହଏ, ତୁଇ ତ ବା କେ କହୁଛୁ, ମା କେ କହେବୁ ବେଲେ କାନୁ? ଏଟା ମା ଗୋ। ଆଁ? ଏଟା। ଓହୋ, ଆଜି ବା ଅବତାରରେ ଅଛନ୍। ବା ଅବତାରରେ ଅଛନ୍। ଠିକ୍ କହିଲୁ ମାମୁ। ଯେ ମାମୁ ଗୋ, ଏ ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଳୀ ମା। ଗମ୍ଭୀରରେ ବସି ଅଛୁ ନାଇଁ ଶୁନୁ କାଁ। ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଳୀ ମା। ଗମ୍ଭୀରରେ ବସି ଅଛୁ ନାଇଁ ଶୁନୁ କାଁ। ଏ ତୋତେ କାଁ ବୋଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ, ଏ ନାଇଁ ଜାନୁଛେ ତୋର ମା। ଏ ତୋତେ କାଁ ବୋଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ, ନାଇଁ ଜାନୁଛେ ତୋର ନା। ଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ହାଇ, ହାଇ, କାକି ବଲଛେ। ବଡ଼ ମା ନାଇଁ ବାଲୁ। ଇ ମାମୁ ଗା, ଏ ପୁତ୍ରର ବିନାଶ ଦେଖି ଗୋ ଜନନୀ, କେତେ ରୂପ କଲୁ ଧାରଣ, ମୋର ମା ଗୋ, କେତେ ରୂପ କଲୁ ଧାରଣ। କାଳିକା, ଅମ୍ବିକା, ଭୈରବୀ, ଚର୍ଚ୍ଚିକା, ଅନେକ ତୋହର ନାମ, ମୋର ମା ଗୋ, ଅନେକ ତୋହର ନାମ। ମୂର୍ଖ ଜ୍ଞାନ ନାହିଁ ମୋର ଜ୍ଞାନ, ଡାକୁଛେ କେତେ ଆକୁଲେ, ମୋର ମା ଗୋ, ଡାକୁଛେ କେତେ ଆକୁଲେ। ନିଜର ଛୁଆ ବୋଲି ଆଦରି ନେବୁ ମା, ରଖିଥା ବନତ ତଲେ, ମୋର ମା ଗୋ, ରଖିଥା ବନତ ତଲେ। ଉଗ୍ର କରେ ନିବେଦନ, ତୋର ପାଦେ କୋଟି ଶରଣ। ଉଗ୍ର କରେ ନିବେଦନ, ତୋର ପାଦେ କୋଟି ଶରଣ। ପୁରା ତୋର ଯଶବାନା। ବେଲେ ମା ନେ ଶୁନବାର ଥିଲେ ବେଶୀ ଶୁନବେ। ମାମୁ ଗୋ, ଏ ତୋତେ କାଁ ବୋଲି ଡାକ ଦେମି ମା ଗୋ, ଏ ତୋତେ କାଁ ବୋଲି ପୂଜା ଦେମି ମା ଗୋ, ଆର୍ ନାଇଁ ଜାନୁଛେ ତୋର ନା। ଏ ତୋତେ କାଁ ବୋଲି ଡାକ ଦେମି ମା ଗୋ, ତୋତେ ତତେ କାଏଁ ଫୁଲ୍ ପୂଜା ଦେମି ମା ଗୋ, ନାଇଁ ଜାନୁଛେଁ ତୋର ନାଁ। ହଁ ବୁଆ, ମୁଇଁ ଯାଏସି ନ ଗୋ। କାହିଁ ଯିବୁ? ଛୁଆ ପିଲାର ଘର୍ ମୁଇଁ ଯାଉଛେଁ। I, I, I. ଓ ମୋ ମାମୁଁ। କାହିଁ ଯାଉଛୁ? ଘରକେ ଯାଉଥିନି। କାହିଁ ଯିବୁ ଘରକେ? ନାଇଁ ଶୁନଲେ ଆର୍ କାଁ କରବୁ? ନାଇଁ ଶୁଇଲା? ହଁ, ମୁଇଁ ଯାଏସି ନ। ଏ ବା ଯାଉଛି ମାଗ, ନାଇଁ ଶୁଇଲେ କାନ୍ଦୁନା। ଉଠ, ଏ ମା, ଶୁନ୍ ତ। କାଁ ବଲଛୁ? ଘରକେ ଯିବୁ ନ? ହଏ। ପଟିଟେ ବିଛେଇ ଦେଇଥିବୁ। କାଁ କରବା ଲାଗି? ଝୁମରାଟେ ଲାଗଲା ନ। ଏ ହେ, କାଲ ମୁହାଁ ଝୁମରା ବାଲା ମୁହାଁ ରଖିଛୁ କାଁ ବସ୍? କାଁ କରବୁ ରେ? ଯା, କାଁ ବଲୁଛୁ? ଆର୍ କାଁ ବଲମି, ଯିବୁ ନ ଭାଇ? ଆର୍ କାଁ କରବୁ? ହଁ, ଯା। ଯାଏସି। ଆଗୋ! I, I, I. ତତେ ନି ଡାକବା, ଯା। ମତେ ଡାକଲୁ କାଁ ବସ୍? ଆଗୋ! ମଲା ରେ। ତତେ ନି। ଉଠ ଗା, ଡଣ୍ଡ ଦେଖି ଆଇଛୁ, ଶୁଇ ଯିମା ଚାଲ। ବୁଆ। ଉଠ ଗୋ। ହଁ। ବୋଲେ ହେଲେ କାଁ କରବୁ? ବାଛି କରି ଘଣ୍ଟାଟେ କରିଛୁ ବଲ ତ। କେନା ଗୋ ମିତମା? ମଲା ରେ। ମିତମା ଗୋ। ଆଏଁ? ଏ ମିତମା। କାଁ ବୋଲଛି କାଁ? ମତେ ନା ରେ ମିତମା। ଇ ରେ ମା, ଆତରେ ବାବୁ ଦେଖମା ଟିକେ। ନା ହୋ ମିତମା। ଆଗୋ, କାଁ ହେଲା ମୋର? ଆଗୋ ଡେରସା। ମିତମା ବନି ନି ଶୁନଲା। କେ ରେ ବାବୁ ଡାକୁଛି ଜାନଲୁ କାଁ? ମୋର ମିତବୁଆ ବଲ। ଆଏଁ? କର। ଆଗୋ ମିତମା ବନି ନି ଶୁନଲୁ? ନା ରେ ମିତମା ବନି ନି ଶୁନଲୁ? ତତେ ତାର ଚେଷ୍ଟା କରମି କେନ୍ତା ଆସବୁ ଯେ। ଆରେ ବାବୁ ଯିମା ତାର। ଇଟା କେ ଘରର ମାଇନ୍ ଟିକେ କରସି। ଆଗୋ କନିଆ ମିତମା। ଆ ତରେ ବାବୁ ଆ, ଆ ଦେଖବୁ ଆ, ଆ, ଆ। କାଲ ମୁହାଁ ବାଘ ଧରା, ଅଧା ବୟସରେ ନାସ ଯିବୁ ମା ପରା ଟୁନୁ ଢୁଲିଆ। କାଁ ହେଲା ଯେ? ମତେ ମିତମା ବୋଲଛେ। ଏ ବାବୁ, ଝୁମରୁଛୁ ନି ଝୁମରିବୁ, ହେନା ବସିବୁ। ହଇ, ହଇ, ଯା କାଁ ବୋଲଛୁ କହ। ମିତମା ଗୋ। ଆଁ? ଆମେ ନି ବୁଆ, ମତେ ଭୋକ ଲାଗୁଛେ। ଓଏ, ଯା ଦେ ବନ୍ଦ ଅଛେ, ହେଡ଼କି ବନ୍ଦ ପାନ ଢୁକା ପିଇ ଦେବୁ। ଆଗୋ ମିତମା। ଯା କାଁ ବୋଲଛୁ? ମିତମା ନି ବଲ। ନାଇଁ, ମତେ ବୁଟ। ଏ, ବଡ଼ମା ନି ବଲୁ, ଲାଜୁଛେ ବେଡ଼ା। ମତେ ବୁଟ ଟିକେ ଦେ ପିଇମି। ଏ, ବୁଢ଼ା ମନୁଷଟେ ହେଲାନ, ପିଇବା ଲାଗି ମୋର କଅଁଲି ଛୁଆକେ କେନ୍ ଆଡ଼େ ପକାମି? ବଡ଼ ହେନି ନ। ଆ ଦେ, ଆମର ଦେ, କାହିଁ ଆଇଥିଲ? ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ମହାପୁରୁଷ ଶୁନଲେ? ନାଇଁ ଶୁନଲେ ଯେ ଦୁଃଖ ମନାଇ ଘରକେ ଯାଉଥିନି। ଫୁଲ ପ୍ରସାଦ ଦେଲେ? ନାଇଁ ଦେଲେ ବି ଗୋ ମାମୁଁ। ତୋର କରମ ଫାଟିଛେ। ଯେ କାଁ ବାଲୁଛୁ ଗୋ ମାମୁଁ? ଯିବାଟା ଯିବୁ ବୁଦା ମୁନା ନି ସେ। ହେଁ? ତମର ନା? ହେଁ? ଏ ତମର ଗାଁ ଟିକେ ମତେ ଦରକାର। ଇ ମା, ମୁଇଁ କାଏଁ ଯାଏସି ରେ ମା? ଆର୍ କାହିଁ ଯିବୁ? ଦେଖଲ ଗୋ ବାଦଲର ବାପା, ହାଇ ମାରୁଛ ତ। ଦେଖ, ହଏ ଗୋ, ଏତେ ଗୁଚର ଉଚର କରୁଛୁ, ଇନର କାଣା ହଉ ତୁଇ? ଗୁଡ଼ିର ପୂଜାରୀ। ଇ ମନ୍ଦିରର ପୂଜାରୀ? ହଁ। ଆରେ ଖଲିଆ ମୁଡ଼ାର କେନ୍ତି ବେଲବୁଡ଼ାକେ ଖପଲ, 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 ଖପଲ ଡୁଢା ଛେ ଦଉଥିଲୁ। ଡ୍ୟୁଟି ସରଲା ସକାଳ ପୁଆ ତ ଆଁସ ବିସର କରୁଛୁ। ମା ଗୋ, ଆଇସା ପେଟିଆ ପୂଜାରୀ। ମୋର ପୂଜାରୀ ଆର୍ ମୁଇଁ ଏକା ନା। ଯେ ମାମୁଁ, ମୋର ନାଁ ହଉଛେ ଦୁତି, ଆର୍ ମୋର ଘର ହଉଛେ ଗୁପପୁର। ନାଇଁ ଚଲେଙ୍ଗା। ଆଏଁ? ଏଟା ଆମର ଏ ଦେଇ ଗାଁ ଥୁ ତିନି ଥର ଚଲେଇକିରି ଗନି ନୁ। ହେଲେ ଆମର ଉଡ଼ା ହୁରି ପଡ଼ବା। ଅରିଜିନାଲଟା ଟିକେ କହ। ବଏଲେ ଇନ ନା ଗାଁ କହେଲେ ଜି। ବିଶ୍ରମ କା। ମାମୁଁ ଗାୟ, ହଁ। ଏ ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ତୁଇ। ଏ ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ମୋର ନା ଦୁତି ଗୋ ମାମୁଁ, ମୁଇଁ ସେ ଦୁତି। ମଲା ରେ ମା। ଦେଖଲୁ ରେ ଆଉ ତୋର ଭେନେ କେ ମୁଇଁ କାଁ କାଁ ବଏନି। ତୁଇ ହେନ୍ତା ସେଟ ମାରି କରି ନି ଆସବୁ ମା। କାଁ ହେଲା? ମୋର କହେବାର ଅଛେ କହେସି, ମୋର ଯାର ଉପରେ ବଲ୍ ଟିକେ ଥିସି କହେସି ନା ଗୋ ନନା, ଝୁମରୁଛୁ ନି ଝୁମରି ଗୋ ବୁଆ। ମାମୁଁ ଗା, ଏ ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ମତେ ଚିନ୍ତା ଟିକେ ଖାଇ ଦଉଛେ। ହଁ। ଚିନ୍ତା ନାଇଁ ଚିନ୍ତା, ଖାଲି ଛୁଆ ମାନେ ବଡ ବଡ ହେଇ ଯାଉନା ଗୋ ବାଦଲର ବାପା। ଦେଖବା ମୁଇଁ କେତେ କାମ କରତି ଯେ। ମୁଇଁ ତ ଫୁଲ ବଗିଚାର ମଲି ମାଲତୀ, ମୋର ନା ଦୁତି ଗୋ ମାମୁଁ, ମୁଇଁ ସେ ଦୁତି। ହେଇଥିବା, ହେଇଥିବା, ତୁଇ ସେ ଦୁତି। ତୁଇ ଖାନା ପିନା କରୁଛୁ କି ନି, ଡାଙ୍ଗ ହେଇ ଯାଉଛୁ। କେନେ ମୁଇଁ ଖାଉଛେ, ମତେ 6 ମାସ ହେଲାନ ତୁଇ ଦିଆ ଦି କରୁଛୁ। ମୁଇଁ ନାଇଁ ଦେବାର ଯେ, ଯଦି କିହେ ନାଇଁ ଦେବାର, ଖାଇଲେ ପିଇଲେ ମାଗଲେ ନାଇଁ ଦେବାର ବୋଇଲେ, ଯେନ୍ ଛକେ ହେଲେ ଗାମଛା ପକେଇ ଦେବୁ, ଆର୍ ତୁମରି ଏନ୍ତା ହେଇ ବଇଥିବୁ, କେତେ ଖାଇବୁ ଯେ। ତୋର ହାତୁଡ଼ା ହାଲ। ମାମୁଁ ଗେ, ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ମୋର ନା ଦୁତି ଗୋ ମାମୁଁ, ମୁଇଁ ସେ ଦୁତି। ଆର୍ ଛନ୍ଦ କପ ନାଇଁ ଦିଆ କରସିଲା ରଗେଲ। ଛୋଟ ଦିନୁ ପରା ବୁଲା ଇଟା ମୋର କବାର ମା, ଇଟା ମୋର କବାର। ତୁମର କାକା ଠାନୁ ବଡ଼ ଗୋ ମାତୃ। ଇ କହେବା। ମୋର ଗୋ ଆଁ? ରଖିଥା, ସବୁ ପଇସା ନେଇକରି ବାକ୍ସା ଭରବୁ। କାଲ ମୁଇଁ ବ୍ୟାଙ୍କ ଦେଖିଦେଲେ ନା ଉତରି ଦେସି। ମାମୁ ଗୋ, ଆଗ ଛନ୍ଦ କପ ନାଇଁ ଦିଆ କରସିଲା ରଗେଲ। ଛୋଟ ଦିନୁ ପରା ବୁଲା ଇଟା ମୋର କବାର ମା, ଇଟା ମୋର କବାର। ମନ ଯେ କଥା ହେଲେ ହଜବା ଗତି। ମନ ଯେ କଥା ହେଲେ ହଜବା ଗତି। ମୋର ନା ଦୂତୀ ଗୋ ମାମୁ, ମୁଇଁ ସେ ଦୂତୀ। ମାମୁ ଗୋ। ଭାଞ୍ଜି। ଆଗ ତ୍ରିୟରେଖା ନାମ ଥିଲା, ଗଲ କରିଥିଲି ପରା ମୁଇଁ, ଗଲ କରିଥିଲି ପରା। ଏ ତ୍ରିୟରେଖା ନାମ ଥିଲା ଗୋ, ଗଲ କରିଥିଲି ପରା ମୁଇଁ, ଗଲ କରିଥିଲି ପରା। ନିଶା ବିଷ୍ଣୁ ସାପେ ହେଲି ଦୂତୀ, ନିଶା ବିଷ୍ଣୁ ସାପେ ହେଲି ଦୂତୀ। ମୋର ନା ଦୂତୀ ଗୋ ମାମୁ, ମୁଇଁ ସେ ଦୂତୀ। କେ ମାମୁ ଗୋ, ସତେ ପାଁଚ ଗାଁ ରୁକି ଦେବା ତ? ପାଁଚ ଗାଁ ରୁକବାର କଥା କହୁଛୁ? ହଏ, ହଏ। ତୋତେ ଡାଇରେକ୍ଟ ସମଲେଇ ଗୁଡ଼ି ଭିତରକେ ସମାମି। ହେନ୍ତା କେ? ଆଗ ଦ୍ୱାପରେ ଜନ୍ମିଲି ଦୂତୀ, ରାଧା କୃଷ୍ଣ ସେବାରେ ମୁକ୍ତି ମୋର, ରାଧା କୃଷ୍ଣ ସେବାରେ ମୁକ୍ତି। ଦ୍ୱାପରେ ଜନ୍ମିଲି ଦୂତୀ ଗୋ, ରାଧା କୃଷ୍ଣ ସେବାରେ ମୁକ୍ତି ମୋର, ରାଧା କୃଷ୍ଣ ସେବାରେ ମୁକ୍ତି। ଏ ମୁଇଁ କାମ ଜାନି ନାସି ଭୂତି, ଏ ମୁଇଁ କାମ ଜାନି ନାସି ଭୂତି। ମାରି ଦେଲା ରେ ମା। କାମ ଜାନି ଭୂତି ନେସି। କାଁ କାମ କରସୁ ଯେ? କାଁ କାମ କରସି? ହଏ। ଲନ୍ଦର ଫନ୍ଦର। ଲନ୍ଦର ଫନ୍ଦର ବୋଇଲେ କାଣା? ଲନ୍ଦର ଫନ୍ଦର ବୋଇଲେ କାର୍ ମୁଇଁ ସକାଲ ପାଇଲେ ନାତି ନାତେନ ଦେଖବା ଗନୁ ନା, ଇନୁ ନା ବସି ମାମୁ। ଲନ୍ଦର ଫନ୍ଦର ବୋଇଲେ କାଣା ନାଇଁ ଜାନୁଛେ। ମା ଲନ୍ଦର ଫନ୍ଦର। ହଏ ଗୋ, ଲନ୍ଦର ଫନ୍ଦର ବୋଇଲେ, ତୁଇ ତ ଜାନିଛୁ, ମୁଇଁ ହଉଛେ ଛୁଆ ପିଲାର ମା। ହଁ। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ଆମର ମୁନୁଷଟା ଘୁଡ଼ା ମଦୁଆ। କେ? ହେ ଦେ, ଯେନ୍ ବକ୍ସରେ ବଇଛନ୍ ଲାଇଟ୍ ଧରିକିରି। ଏ ହଲଦିଆ ଗାମଛା। ନି ଗୋ, ହେ ଦେ। ବା, ହେଟା। ହେ ମୁନୁଷ ମଦୁଆ ହେଲା ବୋଲିକିରି, ଇ ଯେନ୍ ଛୁଆ ପିଲା ଦୁଇଟା ଅଛନ୍ ଭୁକେ ମାରମି। ନାଇଁ ମା, କେନ୍ତା ଚଲା ଟିକେ ବ୍ୟବସ୍ଥା କର। ଦେଖ ତ, କୁଲିଆ କୁକୁର ଖାଇଲେ 6 ମାସ ଖାଇବେ ହେ ମାଇଝି କେ। ଛୁଆ ପିଲା ଯୁଡ଼େ ନାଇଁ ପୁଷି ପାରୁଛନ୍ ବୋଲି ଆମର ପରା ପାଟରେ କହେବେ। ଯେ ମୁନୁଷ ନାଇଁ ଥିଲେ ବି ମୋର ଚିନ୍ତା ନାଇଁ ମାମୁ। କେନ୍ତା? ମୁଇଁ ସୁଖା ପଇସା କମାସି। କିଏ ସେ ବୁତରିଲା ତ? ବିନା ପରିଶ୍ରମରେ ମୁଡ଼ା ମୁଡ଼ା ଟଙ୍କା। ବିନା ପରିଶ୍ରମ? ହଏ। ବୁଆ, କାଁ କାମ କ ମତେ ବି କହ ବୁଝିମି। ତୁଇ କରି ପାରବୁ? ହଁ। ମା ଗୋ, କାଁ କାମ କରସି ଜାନଛୁ? କାଁ କାମ? ତୋର ମାଝି କେ, ହେତାର ମାଝି କେ, ଇତାର ମାଝି କେ, ହେତାର ମାଝି କେ, ସେତାର ମାଝି କେ, ଏନ୍ତିକରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଲ ପାଇଲେ ଠୋଲ କରିଦେସି। ବନେ କରସି। ପଲାରୁଆ ହଉ, ଜୁଡ଼ଘିଚା ହଉ, ଯେ କୌଣସି ରୋଡ ରାସ୍ତାର କାମ ମାନେ ଆସଲେ, ହଁ ତ। ମାଲିକ ଦେଖି ଦେଖି, ବଡ ବଡ ମାଲିକ ଦେଖି ଦେଖି, ଟୁରୁ ଟୁରୁ ଚାଲି ଯାଏସି। ବନେ କରସୁ। ରେଟ ଫେଟ କୁଟେଇ ଦେସି। ବନେ କରସୁ। ଆର୍ ତାକର୍ ନିକେ ଠେଲି ଦେସି। କାହାକୁ ଠେଲସୁ? ପଡ଼ି ନି ଯନ୍? ହଏ, ପଡ଼ବାର ତକ ଠେଲବୁ। କାଲ ମୁଇଁ ଆଥ ତ। ମତେ ନାଇଁ ବୁଝିଲେ ପଚରା ଆମର ଗାଁ ମାଥି। ମାଇକିନା ମାନଙ୍କୁ କୌଣସି କାମ କରି ଯନ୍ ନାଇଁ। ତତେ ବୁଝିଲେ ଯାକୁ। ଆଜେ ପଚରା ଆମର ବାଦଲର ବୁଆ କେନା ଗୋ। ବୁଆ ତତେ ବୁଝିଲେ ଯାକୁ। ହଏ। ନା ଗୋ କକା। ଏ ବି କକା ନି ବୋଲେ, ଭିତରା ମାରି ଯାଇଛେ ମରେ ହୋ। ମତେ ପଚରାଲେ ଯେ କି ନି କହ। ପରେ ହେ ନାଇଁ ବୁଝି ପାରବାର ତାନ୍। କେତେ ବୁଝାବୁ ଗୁଟା ଗୁଟା କରି ଗୋ? ହଏ ଗୋ। ଓ। ଆମର ମାଇକିନା ମାନକର ସର୍ଦାର ଅଛେ ମୁଇଁ। ଆଗ ଓଲଗିତେ ହଉଛେ। କେ ତୁଇ ସର୍ଦାର? ହଏ। ଜୁହାର ମା, ତୋର ମେଛା। କାଣା, କାଣା? ହେ ତୋର ମେଛା ଗୋ। କାଇଛେ ମେଛା? ହେଟା ଯେ। କାଲ ମୁଇଁ ମେଛା ନାଇଁ ନ ଯେ କହୁଛୁ। କାଲ ମୁଇଁ ଆଥ ତ, ମୁଇଁ କେ ରେ ସର୍ଦାର ଯେ ମୋର ମେଛା ଥିତା ଗାଁ ନୁ ନାତି କହ। ବାତି କା ସର୍ଦାର ସେ? ମୁଇଁ ତ ଲେଡି ସର୍ଦାର, ଲେଡି ସର୍ଦାର ମୁଇଁ ଗା। ତୁଇ ତ ନେଡି ସର୍ଦାର। ଲେଡି ସର୍ଦାର ବୋଲଛେ। ଲେଡି ସର୍ଦାର। ଇ କାମ ଦେଖି କରି, ଯେତେବେଲେ ଦେଖବୁ ମୁଇଁ ଦେବତା ସେବା, ମହାପୁରୁଷ ସେବା କରସି, ଦେ କମେଇ ରେ ଭୁଲା ପାନ ତ। ଆଗେ ମାମୁ। ଓ ମା। ହେତି ଲାଗି ମାମୁ ଗୋ, ଆଗୋ ଦ୍ୱାପରେ ଜନ୍ମିଲି ଦୂତୀ ଗୋ, ରାଧା କୃଷ୍ଣ ସେବାରେ ମୁକ୍ତି ମୋର, ରାଧା କୃଷ୍ଣ ସେବାରେ ମୁକ୍ତି। ଏ ପଦ ଜୁଡ଼ିଲେ କୁନା ବଗର୍ତ୍ତି, ପଦ ଜୁଡ଼ିଲେ କୁନା ବଗର୍ତ୍ତି ଗୋ ମାମୁଁ। ମୋର ନା ଦୂତୀ ଗୋ ମାମୁଁ, ମୁଇଁ ସେ ଦୂତୀ, ମୁଇଁ ତ ଫୁଲ ବଗିଚାର ମଲି ମାଲତୀ, ମୁଇଁ ତ ଫୁଲ ବଗିଚାର ମଲି ମାଲତୀ, ମୋର ନା ଦୂତୀ ଗୋ ମାମୁଁ, ମୁଇଁ ସେ ଦୂତୀ। ଏ ବା, ଯାହା ତ ଏଇନା ବୁଢ଼ୀ ଅଛେ, ଏଇନକେ ବୁଢ଼ୀ ନି ଥିବ ରେ। ଆରେ ମାମୁଁ। ଓ ମା। ମୋର ନାଁ ଗାଁ ହେଲା କି ନାଇଁ? ତମର ନାଁ ଗାଁ? ହଏ। ହେ ନାଁ ଗାଁ ମୋର ମନ ନାଇଁ। କେନ୍ତା? ତୁଇ ଅଣଗ ତ ପଛେ ଆର୍ ଖୁତେ ହେସୁ ଗଛେ ଗାଁ ବସି। ମୁଇଁ ପଛ ବୟସରାଟା। ମାମୁଁ ଗୋ। ଓ ମା। ଏତେ ତ ଲୁକ ବାକ ଚିହ୍ନିଛନ୍ ଜାନିଛନ୍? ଇ କାଲ ମୁହାଁ ନାଇଁ ଚିହ୍ନିଛେ ଦେଖ ରେ ଆଉ। ଏ ବୁଆ। ଏ ମାଗୋ। ଏ ମାଗୋ ନି ବଲ, ମାରବାଡ଼ି ଟେ। ହଏ, ମୁଇଁ ନାଇଁ ଆଇଥିବେ ବଲୁଛୁନି। ତୁଇ ବି ପଞ୍ଝାବି। ଆଗ କିଏ କିଏ ଆଇଛ? ବିହା ହେଲନ? ନାଇଁ ହେବା। ହଏ। ମୁନୁଷ କେ ଦେ। ହେତି ଲାଗି ବିହା ହେଲନ କି ନି ବଇନି? ମାରବାଡ଼ି ଟେ ଗୋ। ଯେ ମାମୁଁ। ଓ, ତୁଇ ପଞ୍ଝାବେନ ଠିକ ଅଛ, ମାରବାଡ଼ି ଆର୍ ପଞ୍ଝାବେନ। ଯେ ମୋର ନାଁ ଗାଁ ନାଇଁ ହେଲା? ନାଇଁ। ସତେ ନାଇଁ ଜାନି? ନାଇଁ ବୋଲି ଯେ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ଚାରି ଯୁଗ ନା ଗୁଟ ଗୁଟ କରି, ଖିନ ଖିନ କରି କହିଦେମି। ଗୁଟେ ଗୁଟେ କରି? ମାମୁଁ।